ܚܙܝܢ̈ܐ ܡܘܚܒ̈ܐ، ܐܢܐ ܝܘܢ ܪܘܡܝܢܐ ܓܘܢܣ، ܒܫܝܢܐ ܐܬܝܬܘܢ ܥܠ Assyrians for Education. ܘܐܕܝܘܡ ܚܙܚ ܠܗ ܚܘܪܙܐ ܕܫܒܥܐ، How do you know you are an Assyrian? ܡܐܝܟܐ ܒܝܕܥܝܬ ܝܘܬ ܝܐ ܝܘܬ ܚܕ ܐܬܘܪܝܐ، ܝܐ ܚܕܐ ܐܬܘܪܝܬܐ. ܐܕܝܐ ܐܙܚ ܚܙܚ ܠܗ ܐܗܐ ܚܘܪܙܐ. ܫܠܡܐ ܠܘܟܘܢ، ܐܢܐ ܫܡܝ ܝܠܗ ܐܠܝܫܒܥ ܡܝܟܐܝܠ ܗܘܒܪ. ܐܢܐ ܒܪܝܬܢ ܓܘ San Francisco، ܓܘ California. ܘܐܢܐ ܝܕܥܢ ܩܕ ܝܘܢ ܐܬܘܪܝܬܐ، ܣܒܒ ܝܡܝ ܘܒܒܝ ܝܗܘܘ ܐܬܘܪ̈ܝܐ. ܒܬ ܗܩܝܢܘܟܘܢ ܚܕܟܐ، ܐܝܢܐ ܩܕܡܬܐ ܒܫܪܝܢ ܒܡܢܝ ܝܘܢ ܐܢܐ. ܐܢܐ ܝܘܢ ܡܕܒܪܢܬܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܕStanislaus. ܐܝܐ ܚܕܐ ܫܢܬܐ ܥܒܕܘܢ ܐܗܐ ܫܘܠܐ. ܘܐܘܦ ܙܐ ܝܘܢ مهندس، chemical engineer، ܘܟܐ ܡܠܦܢ ܓܘ university، Liberty University ܓܘ Virginia. ܐܝܢܐ ܠܐܟܐ ܒܚܝܐ ܝܘܢ ܓܘ California. Assistant editor ܩܐ Nineveh Magazine، ܝܠܗ ܚܕܐ ܡܓܠܬܐ ܕܐܬܘܪ̈ܝܐ، ܘܒܪܚܣܐ ܕܗܝ ܡܓܠܬܐ ܝܠܗ Assyrian Foundation of America، ܝܠܗ ܚܕ ܕܐܢܐ group، organization، ܩܕ ܪܒܐ ܐܢܢܩܝܬܐ ܝܠܗ ܩܐ ܕܝܢ ܐܬܘܪ̈ܝܐ ܕCalifornia، ܝܠܗ ܓܘ San Francisco. ܕܐܟܝ ܝܕܥܢ ܩܕ ܝܘܢ ܐܬܘܪܝܬܐ؟ ܡܢ ܓܒܐ ܕܝܡܝ ܪܒܐ ܗܣܢܝ ܝܠܗ، ܣܒܒ ܝܡܝ ܝܗܘܐ ܡܢ ܒܝܬܘܬܐ ܦܛܪܝܪܟܝܬܐ ܕܒܝܬ ܡܪܝ ܫܡܥܘܢ. ܡܪܝ ܒܢܝܡܝܢ ܫܡܥܘܢ ܐܝܬ ܠܗ ܚܕ تاريخ ܪܒܐ ܪܒܐ ܐܢܢܩܝܐ ܩܐ ܕܝܢ ܐܬܘܪ̈ܝܐ، ܣܒܒ ܝܗܘܐ ܦܛܪܝܪܟܐ ܕܐܬܘܪ̈ܝܐ ܥܕܢܐ ܕܦܠܫܐ ܕܚܕ، ܥܕܢܐ ܕܗܘܐ ܠܗ ܩܛܠܬܐ ܕܐܬܘܪ̈ܝܐ ܐܪ̈ܡܢܝܐ ܝܘܢܝ̈ܐ، ܘܝܗܘܐ ܚܕ ܦܛܪܝܪܟܐ ܪܒܐ ܡܘܚܒܐ ܩܐ ܐܘܡܬܐ ܕܝܢ. ܐܝܬܪ، ܡܐܟ ܚܕܟܡܐ ܡܢܘܟܘܢ ܝܕܥܝ، ܐܝܬ ܗܘܐ ܠܗ ܚܕ ܕܐܢܐ meeting ܡܢ ܣܡܩܘ ܩܕ ܝܗܘܐ، ܝܥܢܝ، ܓܘ ܕܗܘ ܕܪܐ ܚܕ ܪܫܐ ܕܩܘܪܕܝܐ. ܐܗܐ meeting ܝܗܘܐ، ܝܥܢܝ، ܓܘ ܓܢܝܗܝ ܩܕ ܥܒܕܝ ܗܘܘ ܫܠܡܐ. ܡܪܝ ܒܢܝܡܝܢ ܚܝܫܐ ܗܘܐ ܬܡܐ ܩܕ ܥܒܕܝ ܗܘܘ ܫܠܡܐ ܡܘܚܕܠܐ. ܠܐ ܝܗܘܐ ܒܝܕܥܝܐ ܩܕ ܣܡܩܘ ܐܝܬ ܗܘܐ ܠܗ ܬܚܡܢܝܬ̈ܐ ܐܚܪ̈ܢܐ. ܘܥܕܢܐ ܕܦܪܩܬܐ ܕܗܝ meeting ܗܘܐ ܠܗ، ܣܡܩܘ ܘܐܢ ܩܘܪܕܝܐ ܕܡܢܗ ܗܘܘ ܩܛܠ ܠܗܘܢ ܩܐ ܡܪܝ ܒܢܝܡܝܢ ܘܪܒܐ ܡܢ ܕܐܢܝ ܩܕ ܝܗܘܘ ܡܢܝܗܝ. ܘܐܚܟܝ ܒܚܫܒܢ ܬܠܬܐ ܦܪ̈ܨܘܦܐ ܡܨܝ ܠܗܘܢ ܚܝܝ ܗܘܘ ܒܬܪ ܕܗܘ ܡܢܕܝ. ܘܚܕ ܡܢܝܗܝ ܝܗܘܐ ܕܘܝܕ ܒܝܬ ܡܪܝ ܫܡܥܘܢ، ܩܕ ܐܘܦ ܙܐ ܐܘܢ ܗܘܝܐ ܗܘܐ ܡܡܘܢܐ ܕܝܡܝ. ܐܝܬܪ ܥܕܢܐ ܕܡܪܝ ܒܢܝܡܝܢ ܡܘܢܝܚ ܠܗ ܘܩܘܪܕܝܐ ܩܛܝܠܐ ܗܘܐ، ܒܣ ܡܘܒܪܝ ܠܗ ܠܙܡ ܝܗܘܐ ܚܕ ܦܛܪܝܪܟܐ ܐܚܪܢܐ ܡܬܝ ܗܘܐ ܒܫܘܦܗ، ܘܓܘܒܝ ܠܗܘܢ ܡܪܝ ܦܘܠܘܣ ܩܕ ܐܘܢ ܕܐ ܝܗܘܐ ܡܡܘܢܐ ܕܝܡܝ، ܣܒܒ ܝܗܘܐ ܐܚܘܢܐ ܓܡܐ ܕܣܒܘܢܝ. ܐܝܬܪ ܡܢ ܣܗܡܐ ܕܝܡܝ ܐܢܐ ܝܕܥܢ ܝܘܢ ܐܬܘܪܝܬܐ ܡܢ ܕܪܐ ܕ1400 ܠܐ ܒܝܕܥܝܐ ܡܘܕܝ، ܣܒܒ ܒܝܬܘܬܐ ܕܡܪܝ ܫܡܥܘܢ ܝܗܘܐ ܒܝܬܘܬܐ ܦܛܪܝܪܟܝܐ ܕܥܕܬܐ ܕܡܕܢܚܐ ܡܢ ܕܗܘ ܕܪܐ، 1400 ܚܕ ܡܢܕܝ ܠܐ ܒܝܕܥܝܐ exactly. ܐܝܢܐ ܐܝܐ ܒܝܕܥܝܐ ܝܘܢ ܡܢ ܓܒܐ ܕܝܡܝ ܪܒܐ ܗܣܢܝ ܝܠܗ. ܡܢ ܓܒܐ ܕܒܒܝ ܚܕܟܐ ܒܘܫ ܟܬܘܢ ܝܠܗ، ܣܒܒ ܒܒܝ ܝܡܗ ܘܒܒܗ ܟܐ ܐܬܝܐ ܗܘܐ ܡܢ ܐܘܪܡܝ، ܒܒܝ ܒܪܝܐ ܗܘܐ ܓܘ ܡܕܝܢܬܐ ܕܬܗܪܢ ܓܘ ܐܝܪܢ، ܘܢܢܘܢܬܝ ܫܡܗ ܝܗܘܐ ܣܠܒܐ، ܐܝܢ ܝܗܘܐ ܡܢ ܐܘܪܡܝ، ܐܝܢܐ ܓܘ passport ܕܝܗ ܚܙܐ ܠܝ ܩܕ ܝܗܘܐ ܡܢ ܗܡܕܢ، ܝܥܢܝ ܒܪܝܬܐ ܗܘܐ ܓܘ ܗܡܕܢ. ܐܝܬܪ ܠܐ ܝܘܢ ܒܝܕܥܝܐ ܡܢ ܐܝܟܐ ܐܬܝܬܐ ܗܘܐ ܩܕܡ ܕܗܘ ܕܪܐ، ܣܒܒ ܝܕܥܚ ܩܕ ܐܬܘܪ̈ܝܐ ܕܝܢ ܥܕܢܐ ܕܦܠܫܐ ܪܒܐ ܓܘܝܓܐ ܗܘܘ، ܘܢܢܘܢܬܝ، ܝܥܢܝ ܝܡܐ ܕܒܒܝ، ܚܕ ܥܝܢܐ ܠܝܬ ܗܘܐ ܠܗ، ܘܥܕܢܐ ܕܐܢܐ ܙܥܘܪܬܐ ܒܪܬܢ ܗܘܐ ܐܡܝܪܬܢ ܗܘܐ ܩܐ ܢܢܘܢܬܝ، ܢܢܐ ܩܡܘܕܝ ܚܕ ܥܝܢܐ ܐܚܟܝ ܐܝܬܠܟܝ؟ ܐܡܝܪܬܐ ܗܘܐ ܩܬܝ ܥܕܢܐ ܙܥܘܪܬܐ ܝܘܢ ܗܘܐ، ܥܕܢܐ ܕܦܠܫܐ ܥܒܝܪܐ ܗܘܐ ܚܕ ܡܢܕܝ ܓܘ ܥܝܢܝ ܘܦܝܫܠܝ ܠܐ ܒܥܝܢܐ. So ܐܝܬ ܗܘܐ ܠܗ ܐܚܟܝ ܚܕ ܥܝܢܐ ܩܕ ܚܙܐ ܗܘܐ ܒܝܗ. ܐܝܐ ܒܬ ܚܪܘܢ ܡܢ ܙܥܘܪܘܬܝ، ܝܗܘܐ ܫܡܗ ܣܠܒܐ، ܘܢܢܐ ܣܠܒܐ ܝܗܘܐ ܦܠܓܐ ܐܬܘܪܝܬܐ ܘܦܠܓܐ ܐܪܡܢܝܬܐ. ܒܒܗ ܝܗܘܐ ܐܪܡܢܝܐ، ܝܡܗ ܝܗܘܐ ܐܬܘܪܝܬܐ، ܫܡܗ ܝܗܘܐ ܚܘܪܡܐ. ܐܢܐ ܠܐ ܝܘܢ ܝܕܝܥܬܗ ܚܘܪܡܐ، ܐܝܢܐ ܒܝܕܥܝܐ ܝܘܢ ܩܕ ܫܡܗ ܝܗܘܐ ܚܘܪܡܐ، ܣܒܒ ܢܢܘܢܬܝ ܐܡܝܪܬܐ ܗܘܐ ܩܬܝ ܩܕ ܫܡܗ ܡܘܬܒܐ ܗܘܐ ܚܘܪܡܐ ܣܒܒ ܡܣܪܝܫܗ ܝܗܘܐ ܪܢܓܐ ܕܚܘܪܡܐ. ܘܐܝܐ ܒܬ ܕܟܪܢ ܐܗܐ ܚܟܝܬ ܩܕ ܢܢܐ ܚܘܪܡܐ ܫܡܗ ܗܕܟܐ ܗܘܐ ܣܒܒ ܡܣܪܝܫܗ ܝܗܘܐ ܪܢܓܐ ܕܚܘܪܡܐ. So، ܣܒܘܢܝ، ܝܥܢܝ ܒܒܐ ܕܒܒܝ، ܝܗܘܐ ܟܐ ܩܪܝ ܗܘܐ ܠܗ ܕܘܝܕ ܕܝܙܢܝܐ، ܝܥܢܝ ܝܗܘܐ ܡܢ ܡܕܝܢܬܐ ܕܕܝܙ. ܠܐ ܝܘܢ 100% ܒܝܕܥܝܐ، ܐܝܢܐ ܒܚܫܒܐ ܝܘܢ ܩܕ ܝܠܗ ܓܘ ܬܘܪܟܝܐ، ܘܒܠܟܐ ܓܘ ܕܗܝ ܣܗܡܐ ܕܬܘܪܟܝܐ ܩܕ ܟܐ ܩܪܝ ܠܗ ܘܐܢ. ܐܝܢܐ ܗܕܟܐ ܒܚܫܒܐ ܝܘܢ، ܠܐ ܝܘܢ 100 ܓܘ 100 ܒܝܕܥܝܐ. ܐܝܢܐ ܡܚܒܢ ܝܕܥܢ ܒܘܫ ܪܒܐ. ܐܝܢܐ ܐܝܐ ܝܠܗ ܚܟܝܬ ܡܢ ܓܒܐ ܕܒܒܝ. So ܐܢܐ ܒܝܕܥܝܐ ܝܘܢ ܩܕ ܝܘܢ ܐܬܘܪܝܬܐ ܣܒܒ ܬܪܘܝܗܝ ܝܡܝ ܘܒܒܝ ܝܗܘܘ ܐܬܘܪ̈ܝܐ، ܘܣܒܘܢܝ، ܣܘܬܘܢܝܬܝ، ܟܠܝܗܝ ܝܗܘܘ ܐܬܘܪ̈ܝܐ، ܐܚܟܝ ܚܕ ܡܢܝܗܝ ܝܗܘܐ ܐܪܡܢܝܐ، ܝܥܢܝ ܒܒܐ ܕܢܢܘܢܬܝ ܡܢ ܓܒܐ ܕܒܒܝ. ܝܡܝ، ܒܒܗ ܝܗܘܐ ܫܡܗ ܙܝܥܐ، ܙܝܥܐ ܒܝܬ ܡܪܝ ܫܡܥܘܢ، ܘܝܡܐ ܕܝܡܝ ܝܗܘܐ ܫܡܗ ܐܠܝܫܒܥ، ܐܠܝܫܒܥ ܡܢ ܒܝܬܘܬܐ ܕܩܠܝܬܐ. ܐܝܬܪ، ܢܢܘܢܬܝ ܟܐ ܐܡܪܐ ܗܘܐ ܠܝ ܐܠܝܫܒܥ، ܩܕ ܐܢܐ ܫܡܝ ܝܠܗ ܐܠܝܫܒܥ ܡܐܟ ܕܝܗ، ܢܢܘܢܬܝ ܟܐ ܐܡܪܐ ܗܘܐ ܩܬܝ ܩܕ ܝܗܘܐ ܡܪܒܘܫܢܝܬܐ. ܘܣܒܘܢܝ ܙܝܥܐ، ܐܢܐ ܠܐ ܝܘܢ ܚܙܝܬܗ، ܐܝܢܐ ܝܕܥܢ ܝܗܘܐ ܩܘܟܣܢܝܐ. ܝܥܢܝ ܡܢ ܒܝܬܘܬܐ ܕܡܪܝ ܫܡܥܘܢ، ܐܢܝ ܝܗܘܘ ܓܘ ܩܘܟܢܣ ܓܘ ܬܘܪܟܝܐ. ܐܝܬܪ ܐܢܐ ܝܕܥܢ ܣܒܒ ܚܙܝܬܢ ܦܣܦܘܪܬ ܕܬܪܘܢܬܐ ܟܬܝܒܐ ܝܢܐ ܩܕ ܝܗܘܐ ܦܣܦܘܪܬ ܕܬܘܪܟܝܐ. ܗܝ ܥܕܢܬܐ ܒܚܫܒܢ ܩܕ ܪܒܐ ܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܦܣܦܘܪܬ ܕܬܘܪܟܝܐ، ܣܒܒ ܪܒܐ ܡܢ ܕܝܢ ܝܗܘܐ ܡܢ ܡܬܘܬ̈ܐ ܕܬܘܪܟܝܐ. ܥܕܢܐ ܕܦܠܫܐ، ܥܕܢܐ ܕܐܬܘܪ̈ܝܐ ܕܝܢ ܫܘܪܐ ܠܗܘܢ ܒܥܪܩܐ ܡܢ ܬܘܪܟܝܐ، ܓܒܐ ܕܝܡܝ ܥܪܩ ܠܗܘܢ ܓܘ ܥܝܪܩ، ܘܪܒܐ ܥܕܢܐ ܦܝܫܐ ܗܘܐ ܬܡܐ ܓܘ ܥܝܪܩ، ܗܠ ܚܘܟܡܐ ܕܥܝܪܩܢܝ̈ܐ ܒܬܪ 1933، ܡܘܦܠܛ ܠܗܘܢ ܩܬܝܗܝ ܘܐܡܝܪܗܘܢ ܓܪܓ ܦܠܛܝܬܘܢ ܡܢ ܕܐܗܐ ܐܬܪܐ، ܘܐܢܓܠܣܢܝ̈ܐ ܝܗܒܠ ܠܗܘܢ ܩܬܝܗܝ ܣܣܐ، ܐܙܠܝ ܗܘܘ ܚܝܝ ܗܘܘ ܓܘ ܩܘܦܪܘܣ. ܐܝܬܪ ܩܐ ܒܘܬ ܗܕܟ ܝܡܝ ܒܪܝܬܐ ܝܠܗ ܥܠ ܓܙܪܬܐ ܕܩܘܦܪܘܣ ܘܓܪܘܣܬܐ ܝܠܗ ܗܡܙܘܡܐ ܠܫܢܐ ܕܝܢ، ܠܫܢܐ ܕܝܘܢܝ̈ܐ، ܘܒܙܐ ܚܫܬܐ ܗܘܐ ܡܕܪܣܐ ܕܐܡܪܝܟܝ̈ܐ، ܐܝܬܪ ܐܢܓܠܣ ܕܠܦܬܐ ܗܘܐ ܗܕܟܐ. ܘܒܒܝ، ܒܒܝ ܝܗܘܐ ܡܢ ܬܗܪܢ، ܟܐ ܗܡܙܡ ܗܘܐ ܠܫܢܐ ܕܐܝܪܢܝܐ، ܠܫܢܐ ܕܝܢ ܐܬܘܪܝܐ، ܘܠܫܢܐ ܕܐܪܡܢܝܐ ܕܟܐ ܗܡܙܡ ܗܘܐ، ܝܠܝܦܐ ܗܘܐ ܠܫܢܐ ܕܬܘܪܟܝܐ، ܒܒܝ ܪܒܐ ܠܫܢ̈ܐ ܟܐ ܗܡܙܡ ܗܘܐ، ܘܐܢܐ ܡܢܕܝܢ̈ܐ ܝܕܥܢ ܠܗܘܢ ܒܘܬ ܟܠܦܬܐ ܕܝܢ، ܘܩܐ ܒܘܬ ܗܕܟ ܒܝܕܥܝܐ ܝܘܢ ܩܕ ܝܘܢ ܐܬܘܪܝܬܐ. ܡܐܟ ܕܐܡܝܪܝ ܩܬܘܟܘܢ ܐܢܐ ܒܪܝܬܐ ܝܘܢ ܓܘ ܣܢ ܦܪܢܣܝܣܟܘ، ܐܝܬܠܝ ܬܪܝ ܒܢܘܢ̈ܐ، ܓܘܪܝ ܝܠܗ ܣܘܝܣܢܝܐ ܡܢ ܣܘܝܣܪܐ، ܘܬܪܝ ܒܢܘܢ̈ܝ ܝܥܢܝ ܦܠܓܐ ܐܬܘܪܝܐ ܝܢܐ، ܦܠܓܐ ܣܘܝܣܪܝܐ ܝܢܐ، ܐܝܢܐ ܒܪܘܢܝ ܗܘ ܓܘܪܐ ܡܘܫܟܚ ܠܗ ܚܕܐ ܒܪܬܐ ܡܢ ܥܝܪܩ، ܚܫ ܠܗ ܬܡܐ، ܓܘܝܪܗ ܩܬܗ، ܘܡܘܬܝܐ ܠܗ ܠܐܟܐ ܓܘ ܐܡܪܝܟܐ، ܘܝܥܢܝ ܪܒܐ ܚܕܝܬܐ ܝܘܢ ܩܕ ܡܘܫܟܚ ܠܗ ܚܕܐ ܒܪܬܐ ܐܬܘܪܝܬܐ، ܘܒܪܘܢܝ ܗܘ ܙܥܘܪܐ ܕܐܗܐ ܗܘܠܗ ܡܘܫܟܚܐ ܚܕܐ ܒܪܬܐ ܐܬܘܪܝܬܐ، ܐܝܢ ܝܠܗ ܐܨܠܗ ܡܢ ܐܝܪܢ، ܘܪܒܐ ܒܚܕܝܐ ܝܘܢ ܩܕ ܬܪܘܢܬܝ ܒܢܘܢ̈ܝ ܡܘܫܟܚ ܠܗܘܢ ܒܢܬ̈ܐ ܐܬܘܪ̈ܝܐ. ܬܪܝ ܒܢܘܢ̈ܝ، ܬܪܘܢܬܝ ܝܥܢܝ ܓܪܘܣܐ ܗܘܘ ܓܘ ܒܝܬܘܬܐ ܩܕ ܐܚܢܢ ܗܡܙܡܚ ܗܘܐ ܣܘܪܬ، ܐܢܐ مثلا ܡܢ ܝܡܝ ܟܐ ܗܡܙܡܢ ܗܘܐ ܣܘܪܬ، ܒܒܝ ܗܝ ܥܕܢܬܐ ܡܘܢܝܚܐ ܗܘܐ، ܗܝ ܥܕܢܐ ܬܪܝ ܒܢܘܢ̈ܝ ܒܪܐ ܠܗܘܢ، ܐܝܢܐ ܝܠܝ ܝܥܢܝ ܦܪܡܝ ܗܘܘ ܣܘܪܬ، ܐܝܢܐ ܠܐ ܗܡܙܡܝ ܗܘܘ. ܐܝܬܪ ܗܝ ܥܕܢܐ ܒܪܘܢܝ ܗܘ ܓܘܪܐ ܓܘܝܪܗ ܩܐ ܐܝܒܠܝܢ، ܒܪܬܐ ܐܬܘܪܝܬܐ ܡܢ ܥܝܪܩ، ܐܝܢ ܫܘܪܐ ܠܗ ܥܒܕܐ ܡܓܒܘܪ ܩܬܝܗܝ، ܝܥܢܝ ܒܪܘܢܝ، ܒܪܘܢܝ ܩܕ ܓܘܪܐ ܝܠܗ ܘܗܘ ܒܪܘܢܝ ܐܚܪܢܐ ܒܪܚܡܝܐ ܕܝܗ، ܡܓܒܘܪ ܥܒܕ ܠܗ ܩܬܝܗܝ ܩܕ ܗܡܙܡܝ ܗܘܘ ܣܘܪܬ. ܐܝܬܪ ܐܢ ܚܒܪ̈ܢܐ ܩܕ ܝܗܘܐ ܦܝܫܐ ܓܘ ܡܘܚܝܗܝ ܩܕ ܠܐ ܝܗܘܐ ܡܨܝܐ ܐܡܪܝ ܗܘܘ ܠܗܘܢ، ܫܘܪܐ ܠܗܘܢ ܗܘܝܐ ܡܓܒܘܪ ܩܕ ܦܠܛܝ ܗܘܘ ܠܗܘܢ ܡܢ ܦܘܡܝܗܝ. ܚܕ ܡܢܕܝ ܪܒܐ ܡܥܓܒܢܐ ܝܗܘܐ ܩܕ ܚܙܢ ܗܘܐ ܩܕ ܐܢ ܡܢܕܝܢ̈ܐ ܝܗܘܐ ܓܘ ܡܘܚܝܗܝ، ܐܝܢܐ ܠܐ ܝܗܘܐ ܡܨܝܐ ܗܡܙܡܝ ܗܘܘ ܠܗܘܢ ܗܠ ܐܝܘܠܝܢ ܐܬܐ ܠܗ ܘܥܒܕ ܠܗ ܡܓܒܘܪ ܩܬܝܗܝ ܩܕ ܗܡܙܡܝ ܗܘܘ ܠܫܢܐ ܕܝܢ. Of course، ܐܢܐ ܪܒܐ ܪܒܐ ܚܕܝ ܠܝ ܥܕܢܐ ܕܝܕܥ ܠܝ ܩܕ ܬܪܝ ܒܢܘܢ̈ܝ ܗܡܙܘܡܐ ܝܢܐ ܐܕܝܐ ܣܘܪܬ، ܒܘܫ ܨܦܝܝ ܡܢܝ، ܘܪܒܐ ܪܒܐ ܚܕܝܬܢ. ܘܐܢܐ ܠܐ ܝܘܢ ܥܒܝܕܬܐ DNA test. ܩܡܬܐ ܕܟܠ ܠܐ ܡܚܒܢ ܩܕ ܚܕ ܗܘܐ ܠܗ DNA ܕܝܝ، ܩܡܘܕܝ ܝܗܒܢ ܩܐ ܢܘܟܪܝܐ DNA ܕܝܝ؟ ܐܝܐ ܚܕ. ܐܝܢܐ ܕܬܪܝ، ܐܢܐ ܠܐ ܝܠܗ ܠܙܡ ܗܘܐ ܠܝ DNA test. ܐܢܐ ܝܕܥܢ ܝܘܢ ܐܬܘܪܝܬܐ ܡܢ ܓܒܐ ܕܝܡܝ ܘܒܒܝ. ܝܥܢܝ ܟܠܗ ܐܗܐ history ܩܕ ܐܡܝܪܝ ܩܬܘܟܘܢ، ܟܠܗ تاريخ ܕܟܠܦܬܐ ܕܝܢ ܡܢ ܫܢܬܐ ܕ1400 ܘܠܐ ܡܕܥܝܐ ܡܘܕܝ، ܐܢܐ ܝܕܥܢ ܝܘܢ ܐܬܘܪܝܬܐ ܡܢ ܕܗܘ ܕܪܐ. ܩܡܘ ܥܒܕܢ DNA test؟ It serves no purpose. ܫܠܡܐ ܥܠܘܟܘܢ، ܐܢܐ ܐܝܠܝܢ ܝܘܢ ܡܢ ܐܬܪܐ ܕܐܘܣܬܪܠܝܐ. ܒܥܝܢ ܬܝܢ ܩܬܘܟܘܢ ܕܐܟܝ ܐܢܐ ܓܢܝ ܒܚܙܝܐ ܝܘܢ ܐܝܟ ܚܕܐ ܐܬܘܪܝܬܐ. ܐܢܐ ܒܪܝܬܐ ܕܡܕܝܢܬܐ ܕܬܗܪܢ ܝܘܢ، ܐܬܪܐ ܕܐܝܪܢ. ܓܘܪܘܣܬܐ ܝܘܢ ܓܘ ܚܕ ܒܝܬܐ ܐܬܘܪܝܐ، ܟܪܣܛܝܢܐ، ܡܠܝܐ ܡܢ ܚܘܒܐ، ܚܘܒܐ ܕܚܬܘ̈ܬܝ، ܚܘܒܐ ܕܐܒܗ̈ܝ. ܒܒܝ ܝܘܣܦ ܐܝܣܚܩ ܒܪܝܐ ܕܓܒܝܠܢ ܕܐܘܪܡܝ ܝܗܘܐ. ܝܡܝ ܐܠܝܢܐ ܒܪܝܬܐ ܕܟܪܡܢܫܐ ܝܗܘܐ. ܐܝܬܪ ܚܕܟܡܐ ܫܢ̈ܐ، ܩܘܪܒܐ ܕ5 ܫܢ̈ܐ ܡܢ ܩܕܡ ܐܕܝܐ، ܐܢܐ ܕܥܪܝ ܥܠ ܐܝܪܢ ܩܐ ܚܕ ܚܕܪܐ. ܟܘܬ ܚܙܡܢ ܩܕ ܒܚܙܝܐ ܝܘܢ ܗܘܐ ܡܢܝ ܒܩܘܪܐ ܗܘܐ، ܓܘܘܒܐ ܗܘܐ ܩܕ ܕܐܟܝ ܐܢܐ ܐܗܐ ܠܫܢܐ ܩܐ ܚܕܟܡܐ ܫܢ̈ܐ ܕܩܕ ܗܘܝܬܢ ܒܕܪ ܡܢ ܐܬܪܐ ܡܨܬܢ ܚܡܝܢܗ. ܐܢܐ ܩܬܝ ܟܐ ܬܝܢ ܕܐܟܝ ܡܨܢ ܡܢܫܝܢܗ، ܐܗܐ ܠܫܢܐ ܕܝܡܝ ܝܠܗ. ܐܢ ܗܘܝܢ ܓܘ ܒܙܪ ܚܙܢܐ ܣܘܪܝܝܐ، ܐܢܐ ܗܡܙܡܢ ܡܢܗ ܠܫܢܐ ܕܐܬܘܪܝܐ. ܡܢ ܚܬܘ̈ܬܝ ܐܢܐ ܗܡܫܐ ܓܘ ܒܝܬܐ ܟܐ ܗܡܙܡܢ ܠܫܢܐ ܕܐܬܘܪܝܐ. ܟܐ ܡܨܢ ܚܕ ܕܐܢܐ ܡܬܠܐ ܡܝܬܝܢ ܪܒܐ ܣܘܕܢܬܐ، ܗܪ ܐܝܠܢܬܐ ܕܩܕ ܗܘܝܚ ܗܘܐ ܓܘ ܐܝܪܢ، ܐܢܐ ܬܦܝܩ ܠܝ ܒܚܕ ܩܫܐ ܪܒܐ ܪܒܐ ܚܘܒܢܐ. ܐܘܢ ܡܢܝ ܒܘܩܪܗ ܐܢ ܐܢܐ ܒܪܝܬܐ ܕܟܪܡܢܫܐ ܝܘܢ ܗܘܐ. ܐܡܝܪܝ ܠܐ، ܠܐ ܝܘܢ ܕܟܪܡܢܫܐ، ܝܡܝ ܕܟܪܡܢܫܐ ܝܠܗ. ܒܘܩܪܝ ܕܐܟܝ، ܩܡܘܕܝ ܚܫܒ ܠܘܟ ܩܕ ܐܢܐ ܗܘܝܢ ܒܪܝܬܐ ܕܟܪܡܢܫܐ؟ ܐܡܝܪܝ ܒܘܬ ܚܛܪ ܕلهجة ܝܘܚ، ܪܒܐ ܗܡܙܘܡܐ ܕܐܚܢܢ ܟܪܡܢܫܝ̈ܐ. ܐܢܐ ܐܝܠܢܬܐ ܡܕܥ ܠܝ ܩܕ ܕܘܙܘܬܐ ܐܗܐ ܝܠܗ ܠܫܢܐ ܕܝܡܐ، ܗܘ ܓܘܪ ܕܗܡܙܘܡܐ ܝܠܗ ܡܢܝ، ܐܢܐ ܕܐ ܫܩܠܬܘܢ ܗܘܐ ܠܫܢܬܗ. ܐܚܪܢܐ، ܚܕܟܡܐ ܫܢ̈ܐ ܡܢ ܩܕܡ ܐܕܝܐ، ܪܒܐ ܫܢ̈ܐ ܡܢ ܩܕܡ ܐܕܝܐ، ܒܒܝ شعر ܪܒܐ ܫܦܝܪ ܟܐ ܟܬܒ ܗܘܐ. ܐܢܐ ܗܡܫܐ ܓܪܘܒܐ ܗܘܐ ܩܕ ܐܢܝ شعر ܥܒܕ ܗܘܐ ܠܗܘܢ ܓܘ ܚܕ ܕܐܢܐ ܟܬܒܐ. ܐܢܐ ܩܘܒܠܬܢ ܗܘܐ ܩܕ ܚܕ ܝܘܡܐ ܒܕ ܥܒܕܢ ܠܗܘܢ، ܐܝܢܐ ܒܕܗܝ ܥܕܢܐ ܠܐ ܡܨ ܠܗ ܥܒܕ ܗܘܐ ܠܗܘܢ. ܐܝܬܐ ܚܕ ܫܢܬܐ، ܩܘܪܒܐ ܕ4، 5 ܫܢ̈ܐ ܒܬܪ ܡܢܝܚܬܗ، ܚܕܐ ܚܙܡܝܬܐ ܐܝܬ ܠܝ ܪܒܐ ܪܒܐ ܨܦܝܝ ܓܢܗ ܡܢ ܡܠܒܘܪܢ ܩܐ ܕܝܝ ܬܠܝܦܘܢ ܥܒܕ ܠܗ، ܐܡܝܪܗ ܐܕܝܐ ܕܘܠܗ ܚܕ program ܦܠܝܛܐ ܕܣܘܪܝܝܐ، ܐܢ ܒܥܝܬ ܟܬܒܐ ܕܒܒܟܝ ܥܒܕܬ ܠܗ، ܓܪܒ ܥܒܘܕ ܠܗ. ܐܢܐ ܕܐ ܗܪ ܗܕܟܐ ܥܒܕ ܠܝ ܩܘܪܒܐ ܕ8 ܝܪ̈ܚܐ ܓܪܫ ܠܗ ܩܬܝ، ܗܠ ܚܕ ܕܐܢܐ ܟܬܒܐ ܕشعر ܕܒܒܝ ܦܘܠܛܐ ܠܝ ܪܒܐ ܫܦܝܪܐ، ܩܕ ܒܝܕܥܝܐ ܝܘܢ ܐܕܝܐ ܪܒܐ ܚܕܝܐ ܝܠܗ. ܣܒܒ ܡܢ ܩܕܡ ܐܗܐ ܟܬܒܐ ܫܪܝܢ ܗܘܐ ܟܬܒܗ، ܐܬܐ ܠܗ ܒܚܠܡܝ، ܐܢ ܩܐ ܕܝܝ ܝܗܒܠ ܨܘܪ̈ܝܬܐ ܪܒܐ ܫܦܝܪ̈ܐ. ܐܢ ܒܝܕܥܝܐ ܝܘܢ ܩܕ ܒܝܕܥܝܐ ܝܗܘܐ ܐܗܐ ܟܬܒܐ ܒܕ ܗܘܐ ܬܘܡܡܐ. So ܐܢܝ شعر ܝܢܐ ܪܒܐ ܫܦܝܪ̈ܐ. ܐܢܐ ܒܕܐܗܐ ܐܘܪܚܐ ܝܠܦ ܠܝ ܩܕ ܡܘܓܪ ܟܬܒܢ ܗܘܐ، ܩܪܝܢ ܗܘܐ ܣܘܪܝܝ. ܐܚܢܢ ܣܘܪ̈ܝܐ ܓܘ ܕܐܗܐ ܠܫܢܢ ܐܝܬܠܢ ܪܒܐ ܡܢܕܝܢ̈ܐ، ܠܫܢܢ ܪܒܐ ܚܠܝܐ ܝܠܗ. ܐܝܬܠܢ ܚܒܪ̈ܢܐ ܪܒܐ ܫܦܝܪ̈ܐ ܩܕ ܦܝܫܐ ܝܢܐ ܡܢܢ 2000 ܫܢ̈ܐ ܡܢ ܩܕܡ ܐܕܝܐ. ܐܚܢܢ ܗܘܝܚ ܗܘܐ ܚܕ ܡܢ ܕܐܢܝ ܐܢܫ̈ܐ ܩܕܡܝ̈ܐ ܩܕ ܟܪܣܛܝܢܘܬܐ ܩܘܒܠܐ ܠܢ. ܥܕܢܐ ܩܕܡܝܬܐ ܒܩܝܡܚ، ܐܡܪܚ ܩܕܡܬܘܟܘܢ ܗܘܝܐ ܒܪܝܟܬܐ، ܒܪܘܟܚ ܝܘܡܐ ܕܥܘܕܠܐ. ܥܕܢܐ ܒܝܗܒܚ ܫܪܬܐ ܦܚܠܐ، ܐܡܪܚ ܐܠܗܐ ܦܠܛ ܠܘܟܘܢ ܥܠ ܒܪܐ. ܥܕܢܐ ܒܨܚܝܚ ܦܪܩܚ، ܚܕ ܐܢܫܐ ܕܩܕ ܐܬܐ ܠܗ ܬܡܐ ܩܘܪܒܐ ܕܟܣܠܢ، ܐܡܪܐ ܝܠܗ ܗܐ ܡܡܘܟܘܢ ܗܘܝܐ ܒܪܝܟܬܐ. ܝܢ ܥܕܢܐ ܦܘܢܕܐ ܒܥܝܚ ܬܦܚ، ܗܡܫܐ ܟܐ ܬܢܚ ܫܡܐ ܕܐܠܗܐ. ܚܒܪ̈ܢܐ ܐܚܪ̈ܢܐ ܕܐܝܬܢ ܪܒܐ ܫܦܝܪ̈ܐ. ܩܐ ܒܘܬ ܚܛܪ ܕܐܗܐ ܐܢܐ ܪܒܐ ܒܥܝܢ ܩܕ ܐܗܐ ܠܫܢܐ ܚܡܝܢܗ. ܐܚܢܢ ܐܬܘܪ̈ܝܐ ܠܝܬܠܢ ܐܬܪܐ ܕܓܢܢ. ܐܝܢܐ ܒܚܡܝܬܐ ܕܟܪܣܛܝܢܘܬܢ، ܒܚܡܝܬܐ ܕܡܐܟܘܠܝܬܢ ܪܒܐ ܒܣܝܡ̈ܐ، ܡܚܣܢ ܒܚܡܝܬܐ ܕܠܫܢܢ، ܐܚܢܢ ܕܘܙܘܬܐ ܒܐܬܝܐ ܝܘܚ ܗܘܝܚ ܚܕ ܒܪܢܫܐ ܬܚܘܬ ܕܐܗܐ ܫܦܝܪܬܐ ܒܝܪܩܐ ܕܐܬܘܪ̈ܝܐ. ܐܢܐ ܪܒܐ ܟܐ ܚܩܪܢ ܓܢܝ ܩܕ ܝܘܢ ܐܬܘܪܝܬܐ، ܐܝܬܠܝ ܐܝܩܪܐ ܩܕ ܝܘܢ ܐܬܘܪܝܬܐ. So، ܐܢܐ ܓܢܝ ܗܕܟܐ ܒܝܕܥܝܐ ܝܘܢ ܐܝܟ ܐܬܘܪܝܬܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܐܠܗܐ ܚܡܝ ܠܘܟܘܢ، ܬܓܒܪܘܟܘܢ، ܦܘܫܘܢ ܒܫܝܢܐ ܡܢܝ، bye bye. ܫܠܡܐ ܠܘܟܘܢ. This is a bit of false advertising because it's one of the few Assyrian words that I know. I always knew that I was Assyrian because my dad told me about Assyrians as far back as I can remember. My dad spoke about the strength of Assyrians and their intelligence and their contributions to the world. He told us that we had come from an empire that had ruled the world. I don't think I even knew what an empire was at that point, but it was clear that it was something significant. It was something he was really proud of. His stories about Assyrians were almost like listening to fairy tales. My mom, who isn't Assyrian, made sure that we were exposed to Middle Eastern foods, and she was the one who took us to Turlock to visit our Assyrian relatives. I only knew a few Assyrians growing up. My dad made periodic donations to the Assyrian Foundation of America, so we received Nineveh magazine in the mail. Nineveh magazine still exists, and I even have an article in this edition. I enjoyed reading the magazine back then, and it had a lot of personal information in it, with stories and photos of happy occasions like births, graduations, and weddings. And everyone in it looked like me. Then there were many years that I had no connection to my Assyrian heritage. In 2020, I met some people from the Assyrian Foundation of America, and they made me feel comfortable enough to join the organization and attend meetings, even though I couldn't speak the language. They encouraged me to learn more about my Assyrian heritage, and it was during this process that I learned that my grandparents were genocide refugees. No one in my dad's family had ever mentioned the genocide. I had heard of the Armenian genocide in my studies at school, but I had no idea that Assyrians were part of it. Learning that my grandparents had not come to the US voluntarily, but were fleeing a genocide was really life-altering for me. I've spent the last 5 years searching for ways to support our people living in the homeland and to support other Assyrian causes. For me, finding a group of Assyrians to connect with was really important. I'm lucky enough to live in San Francisco, and the Bay Area has a large and vibrant Assyrian community. But even if you aren't in an area with many Assyrians, you can always connect with other Assyrians online. Even getting together with a couple of other Assyrians to have coffee is an important start. I think we can all have an impact, whether it's as simple as hitting the like button on a social media post or assuming a leadership role in an Assyrian organization. I'm convinced that staying connected to each other is one of the best ways to preserve our culture and heritage. ܒܣܝܡܐ ܪܒܐ. ܫܠܡܐ ܠܘܟܘܢ، ܫܡܝ ܝܠܗ Allison، ܐܢܐ ܟܐ ܚܝܢ ܓܘ San Jose, California. ܐܢܐ ܡܢ ܝܡܐ ܒܝܬܝ ܓܘ ܐܡܪܝܟܐ، ܐܝܢܐ ܟܐ ܡܨܢ ܠܫܢܐ ܣܘܪܝܝܐ ܗܡܙܡܢ، ܚܘܪܟܐ ܕܣܘܪܝܝܐ ܟܐ ܐܟܠܢ، ܟܐ ܒܫܠܢ. ܐܝܢܐ ܐܕܝܐ ܩܕ ܐܢܐ ܓܢܝ ܝܡܐ ܒܝܬܝ، I guess most importantly, besides teaching my son the Assyrian language, I'm also teaching him our history and helping him understand our heritage stretches back thousands of years. I want to pass on the traditions that I was taught and share the stories that were told to me. So, yeah, I guess that's how I know I'm Assyrian, through the way that I live, the way I celebrate, and most importantly, the way I stay connected with my community. I'm Kearney George Patton. I'm half Assyrian. My mom and Nana teach me this language. I love going to Saint Mary's Church. When I grow up, I will share my Assyrian history with all of you. Bye. And also, ܚܕ، ܬܠܬܐ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܐܘܦ ܡܠܦܝ ܠܙܪܥܐ ܐܚܠܝܐ ܠܫܢܢ.